ເກີ້ງ ງາມໆ ພີ່ນ້ອງ ອີເກີ້ງ. ເງິນຊິໄປໃສ? ອອກມານາພີ່ນ້ອງ ວ່າຊິພາກັນໄປເຍືອງຂຽດເນາະ. ພໍດີບ່າວອອຍເພິ່ນອອກມາເຝົ້າໝູ ກໍເລີຍວ່າເອົານົມໃຫ້ໝູແລ້ວ ແລ້ວກໍຊິພາກັນໄປເຍືອງຂຽດ. ຕອນນີ້ຈັກໂມງເລີຍ? ບໍ່ຈັກເລີຍ. 7 ໂມງເຄິ່ງ ປະມານ 7 ໂມງວ່າຈະ. ສະບາຍດີເດີພີ່ນ້ອງຈ້າ ຍິນດີຕ້ອນຮັບເຂົ້າສູ່ຊ່ອງສາວລອຍເດີພີ່ນ້ອງ. 7 ໂມງເຄິ່ງ. ວ່າຊິພາກັນໄປເລາະເຍືອງຂຽດອີໂມ້ຂຽດນ້ອຍແຖວອັນ ບ່ອນບ່າວເລີນລາວໄຖໄວ້ເນາະ ແຕ່ບ່ອນເຮົາປູກຜັກຫັ້ນເນາະ. ໄປ ໄປກັບມີເງິນຄືເກົ່າຈ້າ. ໄປ ຄັ້ງແລກເລີຍໄປເຍືອງຂຽດ ບໍ່ໄດ້ເຍືອງເຖິງເລີຍ. ບ່າວອອຍກໍຍັງເຝົ້າໝູຢູ່ ຄືນທີສີ່ໄດ້ມື້ນີ້ນະ ໄດ້ນອນກັບລູກກັບເມຍສີ່ຄືນລະ. ມາພັດນອນໃນເຮືອນເປັນຕາຂີ້ຄ້ານລຸກເນາະ. ໜາວ. ຊິມີຢູ່ບໍ່ມື້ນີ້? ມື້ນີ້ອາກາດມັນບໍ່ໜາວປານໃດພີ່ນ້ອງ. ມັນ ນ້ຳໝອກຕົກຈົນຢາກປຽກແລ້ວ ຕອນຕີ 2 ຕີ 4 ຕີ 3. ອາກາດພໍດີຢູ່. ໄປ ມາ ມາ ມັນຊິເຂົ້າມາເຍືອງແຖວນີ້ແຫຼະພີ່ນ້ອງ ແຖວສວນເຮົາເນາະ. ລົດ ພວກລົດຈົກມັນກໍຈົກໆຢູ່ ຈົກນາປາລີມັນ ເມົາໃຫ້ມັນແລ້ວເລີຍເນາະ. ໂອ້ໂຫ ມາ ແລ້ວມາເບິ່ງບ່ອນບ່າວເລີນກັນ. ຖົມແລ້ວ. ທາງເຂົ້າແລ້ວບໍ່ຖົມເຂົ້າ. ເອີ ທາງເຂົ້າຄືບໍ່ໄດ້ເຮັດ. ມັນຊິເຮັດ ມັນໄດ້ເຮັດ ຄັກເລີຍ. ຮະ ອັນນີ້ບ່ອນຄູນດິນໃໝ່ຂອງພໍ່ເຖົ້າເລີນພີ່ນ້ອງ ໂຄງການລ້ຽງໝູລາວ. ບອຍກໍຍັງບໍ່ເຫັນດອກ. ເອີຍ ເງິນ ເງິນລົງເອີຍ. ເພິ່ນຊິຂຶ້ນໄດ້ບໍ່? ອໍ ລາວຈົກອັນນີ້. ໂອ້ຍ ຮອດນ້ຳເສີຍ ນ້ຳຕື້ນອັນນີ້ແຖວນີ້ເນາະ. ມັນມີນ້ຳແຖວນີ້ ນ້ຳຫຶມ. ປາດ ຂຽດຄືຫຼາຍແທ້ ອອຍ ໃນນີ້ນະ. ໂອ້ ລົງໄປເອົາ. ໂອ້ ຂຽດພີ່ນ້ອງ ມີເງິນ ຄາບຂຶ້ນມາລູກ ຄາບຂຶ້ນມາ. ຂຶ້ນໄດ້. ຄວາມກວ້າງປະມານ 4 ແມັດພີ່ນ້ອງ ຄວາມອັນຍາວປະມານ 10 ກວ່າແມັດ 20 ແມັດນີ້ແຫຼະ. ເງິນ ພໍດີເນາະ. ເດ້ນີ້ເອີຍ. ເອີ ໂອ້ ເກືອບຕົກ. ຂຽດໝວດຕົວນ້ອຍ. ເອີ ນີ້ ຂຽດນ້ອຍ. ໃຊ່ແລ້ວວະ ຂຽດນ້ອຍມັນເຕັ້ນມານີ້ນີ້ ມັນລີ້ເຂົ້າໄປຊົນແຖວນີ້ພີ່ນ້ອງ ຈັບມັນບໍ່ທັນ ແມ່ມືໜຶ່ງຖືກ້ອງ. ຂຽດຜີເຊື່ອງ ໂອ້ຍ ຫາຍ. ຂຽດນ້ອຍພີ່ນ້ອງເດ້ນີ້ ນີ້ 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 ເອົາເມືອອ້ອມ ຂຽດອີໂມ້ຈ້າ. ເຫັນຢູ່ນະ ຂຽດຄາຄຳບໍ່ນະ? ອຸ້ຍ ຂຽດຄາຄຳພີ່ນ້ອງ ອະ ຊຸບໆ ນີ້ນະ ນີ້ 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 ຜັກຂີ້ສົ້ມດຳຄົມກໍຫຼາຍເດ້ ໄຮ່ນາຍ. ອຸ້ຍ ບ່າວອອຍມາຂຽດຄາຄຳ ຂຽດອັນນີ້ອ້ອມແຊບ. ມື້ນີ້ຂີ້ສົ້ມດຳຄົມເວີຍ ຍັງເຫັນຕາມັນເລີຍ. ທາງນັ້ນນະ ນີ້ມັນເຕັ້ນນະ ນີ້ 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 ເດ້ ນີ້ ນັ້ນ ນັ້ນ ຢຸດ ຢຸດ ເງິນ ນີ້ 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 ຂຽດໂມໃຫຍ່. ເຫັນຢູ່ເວີຍ ເຫັນ ເຫັນ. ໂອ້ຍ ໂຕໃໝ່ໄດ້ໄດ. ນີ້ ອຸ້ຍ ຂຽດໂມໃຫຍ່. ເຮີ້ຍ ແມ່ນນັ້ນເລີຍ ວ້າວ ວ້າວ ເງິນ ນີ້ ດຽວພາຫັກຕົວນີ້ກ່ອນ ໄຂ່ໂຄມກະໄດ້ລົງຮອດຕາ. ນີ້ ໂອ້ ຂຽດໂມ ເອົາເລີຍເຈົ້ານະ. ເຈົ້າຊູມໃສ່ເລກ 2 ກໍໄດ້. ນີ້ ຄົບ. ມາແລ້ວ ມາແລ້ວ ເງິນ ເຈົ້າຍັງບໍ່ໄດ້ຈັກໂຕ. ນີ້ ຄົບ. ນີ້ ໂອ້ ຕົວໃຫຍ່. ໃຫຍ່ບໍ່? ເອີ ໃຫຍ່ຢູ່ເດ້ຊ່ຳນີ້. ນຳວ່າກະເຈົ້າ. ເອີ ຂີ້ສົ້ມດັງຂົມ. ຜັກຂີ້ສົ້ມ ຜັກດັງຂົມບໍ່ຈັກອັນນີ້. ສະລໍກໍບໍ່ແນ່ໃຈວ່າຈະໄດ້ຜັກຂີ້ສົ້ມຫຼືດັງຂົມ. ຂ້ອຍເອີ້ນອັນດຽວກັນເລີຍ ຂີ້ສົ້ມດັງຂົມ. ມັນຄົນລະອັນ. ອັນນີ້ດັງຂົມ ອັນນີ້ກິ່ນມັນ ງາມອີ່ຫຼີ. ເຮົາຊິເອົາພີ່ນ້ອງ ຂຽດຍັງບໍ່ໄດ້ ເອົາຜັກກ່ອນ. ໝານເລີຍບັດນີ້. ມັນງາມແຮງ. ໃຜຢາກເກັບກໍມາເກັບເດີ ຢູ່ນາຂ້ອຍພີ່ນ້ອງເອີຍ. ລວກກິນ ອ່ອມຂຽດ. ເດ້ນະ ຂາຂຽດພີ່ນ້ອງ. ໂອ້ຍ ໜາວບໍ່? ມັນສົນ ນີ້ ນີ້ລອຍນະ ບໍ່ເຫັນນະພີ່ນ້ອງ ເພິ່ນແນມແຕ່ ຕາຂຽດ ຂ້ອຍບໍ່ດີ. ນີ້ ຂ້ອຍເຫຼື້ອມ ຂຽດນ້ອຍ. ໂຕນ້ອຍເຂົາກໍເອົາໄດ້ຂຽດ. ຈັບ ເອີ ໂມຕາໂປ. ຂຽດສົມລັກ ຄຳສິງ ຄັບ ຂຽດໂມ. ຕາບໍ່ຄ່ອຍດີ. ນີ້ ຈະຊິຢຽບນະ. ອຸ້ຍ ຂີ້ອັນນີ້ນະ ແຕ່ກີ້ມັນຫຼາຍຢູ່ແລ້ວ ບໍ່ເຫັນມັນເລີຍ. ຕົ້ນໝາກອຶເຮົາຖ່າຍໄໝ? ຕົ້ນໝາກອຶເຮົາໃຫຍ່ໄວເດ້ ບໍ່ໄດ້ອອກມາສອງສາມມື້ນີ້. ລີຢູ່ໃນນີ້ເອງ ເຫັນບໍ່ພີ່ນ້ອງ? ນີ້ ຄືບໍ່ໃຫ້ໃສ່ ເອີ ໂຕໃຫຍ່ຢູ່. ໂອ້ ໂຕໃຫຍ່ ໂຕໃຫຍ່ ໂຕນີ້ ໂຕໃຫຍ່ຢູ່ນະ ນີ້ ໃຫຍ່ພີ່ນ້ອງ ໂຕນີ້ເນາະ. ຕາຂຽດ ເຫັນບໍ່ພີ່ນ້ອງ? ໂຕໃຫຍ່ເຕີບໂຕນີ້. ຂຸບພີ່ນ້ອງເອີຍ ຂຸບຂຽດ. ນີ້ ຂຽດໜ້ອຍ. ແລ້ວ ເຈີແລ້ວພີ່ນ້ອງ. ໂອ້ ແມ່ ໂອ້ ບໍ່ທັນ. ນີ້ເດ້ ນະ ທາງໜ້ານະ ເຫັນຢູ່ນະ ນີ້ນະ ນັ້ນເຕັ້ນໄປ. ໂອ້ ໄລ່ ຂຸບກັນ ຂຸບ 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 ຂຸບ. ໂອ້ຍ ເງິນເອີຍ ຢຸດ ຢ່າໄປເງິນ. ນີ້ນະ ນີ້ນະ ນັ້ນເດ້ນະ ເຕັ້ນຢູ່ໆນະ. ເອີ ເຮັດ. ໂອ້ ບໍ່ໄດ້ເລື່ອງ ສອງແມ່ລູກ. ເງິນ ຢຸດ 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 ໄປກ່ອນ ຍັງບໍ່ໄດ້ຂຽດ. ນັ້ນເດ້. ມາ ຂ້ອຍເອງຂະໜາດນີ້. ໂອ້ຍ ຫຼຸດມືແລ້ວ. ໂອ້ຍ ໄປແລ້ວ. ໂອ້ຍ ເພິ່ນຊິໂດດຂຸບໄດ້. ມີແຕ່ໂຕບັກໃຫຍ່ພີ່ນ້ອງ. ເຫັນບໍ່ພີ່ນ້ອງ ມັນຊົນຢູ່ນີ້ນະ. ຊົນຢູ່ນີ້. ນີ້ຂຽດໜ້ອຍ. ນີ້ ໄດ້ແລ້ວ. ຂຽດໜ້ອຍພີ່ນ້ອງ. ເຮີ້ຍ ໄປ ມັນໄປ ຂຽດໜ້ອຍ. ຈະບໍ່ ອຶບ ເອີ ຫັ້ນລະ ຂຽດໜ້ອຍພີ່ນ້ອງ. ອັນນີ້ເອີ້ນຂຽດຊາຍບໍ່ ຫຼື ເອີ ຂຽດຫຍັງ? ດຽວນີ້ມັນຊິເປັນຂຽດໜ້ອຍ. ນີ້ຄ້າຍໆ ນີ້ ອັນນີ້ກໍເອີ້ນຂຽດໜ້ອຍແດ່. ໂອ້ໂຫ ຈັບຍາກ ໄດ້ຕົວດຽວຊ້ຳ. ເອົາເລີຍ ເອົາເລີຍ ຖ້າເບິ່ງພີ່ນ້ອງ. ອຶບ ເຫຍື່ອກຽກໂລດ. ຕົວໃຫຍ່ແລ້ວຕົວນີ້. ຂຽດໝົດຕະໂປ. ນີ້ຍັງເຕັ້ນຕອກແຕກຕອກແຕກ ຂຽດໜ້ອຍ. ເອົາ ຂຽດໜ້ອຍກຳລັງອອກເນາະ. ມື້ນີ້ອາກາດມັນຮ້ອນນີ້ ມັນກໍເລີຍອອກເຂົາວ່າ. ແລ້ວກໍຮ້ອນມື້ວານນີ້ກັບມື້ນີ້ ເລີ່ມຮ້ອນຫົວແລງ. ອູ້ ຂຽດເດ້ນະ ເຫັນແຕ່ຕາເດ້ນະ ລອຍຕົກໃຫຍ່ນີ້ນະ. ນີ້ນະ ນີ້ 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 ຈັບໃຫ້ເບິ່ງ. ໂອ້ຍ ຄຸບບໍ່ຖືກ ຄຸບຂຽດບໍ່ຖືກພີ່ນ້ອງ. ພາກັນເລາະບັນຍາກາດພີ່ນ້ອງ ເລາະຕາມທົ່ງນາແຖວແຄມເຮືອນເຮົານີ້ແຫຼະເນາະ ບໍ່ໄດ້ໄປໄກ. ດຽວໆ ເງິນກາຍໄປເຫັນຮອດຂຽດ. ໂອ້ຍ ແມ່ໃຫຍ່ອັນນີ້ ນີ້ໆ ຕາກໍບໍ່ດີໂອ້ຍ ຊົ່ວອີ່ຫຼີ. ນີ້ເດ້ຕົວໜຶ່ງເຮີ້ຍ ມີເງິນເອີຍ ເຂົ້າລ້ອມກາງເດີເອີຍ. ໃສ ຕົວໃຫຍ່ຕົວນີ້. ອຸ້ຍ ສອງໂຕ ສອງໂຕ ສອງໂຕ. ນີ້ໆ ນີ້ ເຈົ້າ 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 ເຈົ້າ. ສອງໂຕ. ນີ້ເດ້ຕົວໜຶ່ງ ເຫັນຢູ່ ເຫັນ ເຫັນເດ້. ມັນຊິຢູ່ ມັນຊິອຸບຢູ່ແນວນີ້ແຫຼະ. ຄັນບໍ່ໃຫ້ເດ້ ເຂົາເຈົ້າບໍ່ໄດ້ຖ່າຍຄລິບເພື່ອມັນບໍ່ເຫັນເດ້ພີ່ນ້ອງ. ບາງໂຕ ຈົກເອົາໃນຫຼືບພີ່ນ້ອງເອີຍ. ຂຽດມັນມັກຊົນຢູ່ໃນນີ້ພີ່ນ້ອງ. ຕົວໃຫຍ່ເຕີບຢູ່ເດ້ພຸ້ນ. ອັນນີ້ລະຕົວໜຶ່ງນີ້ ນີ້ຂຽດນ້ອຍ. ເບິ່ງມັນຊົນພີ່ນ້ອງ. ນີ້ ຍ່ຽວແຕກເລີຍ ຂຽດໂມ້. ນີ້ ເຄີຍເຈີແລ້ວພີ່ນ້ອງ ຂຽດໂມ້. ໂອ້ ຕົວໃຫຍ່ເຕີບຕົວນີ້ເນາະ. ນີ້ ແລ້ວກໍຂຽດນ້ອຍ ນີ້ຂຽດນ້ອຍນີ້ລະແຊບພີ່ນ້ອງ ອອມ. ເອີ້ນຂຽດນ້ອຍເນາະ ເອີ້ນຂຽດຊາຍບໍ່ນີ້. ຄືແນວຂຽດຄາຄຳພີ່ນ້ອງນີ້. ໂອ້ ຕາດີທຳວ່າ ຂຽດນີ້ຄືຂາຍາວເລີຍ ເຕັມກຳມື. ໂອ້ ຂໍອະນຸຍາດເດີ ຄັນວ່າຄາແລ້ວມັນຈະໄປ ຫັກເນາະ ເອົາເຂົ້າແລ້ວ. ບັນຍາກາດເຍືອງຂຽດຢູ່ກາງທົ່ງນາພີ່ນ້ອງ. ໂອ້ ບອຍນັ້ນແຮມໄປນະ ເຫັນມີແຕ່ຂຽດເບິດນີ້. ມັນ ຄັນຄຸບເອົາ ຄຸບເອົາໂລດນະ ບໍ່ຍາກເດ້ ເພາະມັນ ເພື່ອເຮົາເປີດກ້ອງແລ້ວມັນໄປພີ່ນ້ອງ. ສະຫຼອຍເພິ່ນບໍ່ຄ່ອຍເຫັນຮຸ່ງດອກ. ໂອ້ ເຮີ້ຍ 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 ຂຽດໃຫຍ່ ຂຽດໃຫຍ່ ໂອ້ຍ. ໃສ ເອົາໜ້ອຍແມ່. ໂອ້ ຢູ່ພຸ້ນ. ໂອ້ ໄຟອັນ ໄຟໂຄມເພິ່ນເຍືອງມາພີ້ ຂະໜາດເນາະ. ໄປແຍກຂະໜາດນີ້ ເດ້ນີ້ ຂ້ອຍເຫັນລະ ລອຍໆ ໄຮ່ເຂົ້າໂພດນີ້ ເຕັມອາຍະຢູ່ນີ້. ໂອ້ຍ ໄອ້ ໄອ້ ເຮີ້ຍ ໂອ້ ເຮີ້ຍ ເຮີ້ຍ ໄປ ຊິໜີໄປໃສ? ຂ້ອຍວ່າແລ້ວ ໄດ້ຢູ່ ຕົວໃຫຍ່ເນາະ. ຫວານຖືວ່າ ອຶບ ອຶ ນີ້ ຄັນແບບນີ້ນະທັນພີ່ນ້ອງ ນີ້. ໂອ້ຍ ຕົວນີ້ບັກໃຫຍ່ນີ້. ດຽວ ອັນນັ້ນເຫັນບໍ່ນະ? ເຫັນບໍ່ໄຟ ຫົວໄຟເດ້ນະ ເຫັນຢູ່ນະ? ນີ້ ໃນຫົວໄຟໂລດນັ້ນ. ໂອ້ຍ ຕາຍແລ້ວ ໃສ ນັ້ນເດ້. ອ້າວ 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 ຂຽດໂມ້ໃຫຍ່. ອຶບ ນີ້ ຂຽດໂມ້ລ້ວນໆ ເຫັນບໍ່ພີ່ນ້ອງ? ຂຽດໂມ້ໃຫຍ່ ເຊັດ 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 ໄດ້ບໍ່? ຕາຍ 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 ຊິໄປແລ້ວ ເອີຍ ເອົາບໍ່ໄດ້ແທ້ໆ ພີ່ນ້ອງ ຊິຫຼຸດມືໄປແລ້ວນີ້. ນີ້ ເຮີ້ຍ ເອີຍ ຕາຍ ຕາຍ ຂຽດໂມ້ໃຫຍ່ເອີຍ ໂອ້ຍ ເກືອບຫຼຸດມືໄປ. ນີ້ແຫຼະພີ່ນ້ອງ ຄວາມສຸກຂອງຄົນບ້ານນາ ຄືຫາກິນຫາຢູ່ແບບຕາມທຳມະຊາດເນາະ ບ້ານເຮົາ ຂອງກິນບໍ່ໄດ້ຊື້ ເຂົ້າກໍບໍ່ໄດ້ຊື້ພີ່ນ້ອງ ເຮັດເອງຫາເອງທຸກຢ່າງເນາະ ເຂົ້າບໍ່ໄດ້ຊື້ ດຳເອງ. ບໍ່ຊື້ແຕ່ເຂົ້າ. ນີ້ແຫຼະ ກັບເຂົ້ານີ້ກໍບໍ່ໄດ້ຊື້ ເຮົາຫາເອງພີ່ນ້ອງ ຂ ຂໍແຕ່ມີຄວາມຂະຫຍັນ. ຫາແດ່ຊື້ນຳ. ນີ້ນະ ເຫັນແຕ່ຕາ ເມຍຂ້ອຍນະບໍ່ໄດ້ຮູ້ຈັກຕາຂຽດເດ້. ນີ້ນະ ເຫັນແຕ່ຕາຂຽດເດ້ນະ. ນີ້ນະ ກໍຂຽດນະ ມັນຊິດີດ ມັນຊິໂດດໃສ່ກຸມຕາແລ້ວຈັກໜ່ອຍ. ໄດ້ອີກແລ້ວ ນີ້ ຂຽດໂມ້ຄືເກົ່າ. ມາເຍືອງເຫັນຕາມັນພີ່ນ້ອງ ແລ້ວເຮົາຂຸບເອົາ. ເຍືອງໂຕມັນນະ ຕາບໍ່ດີເດ້. ແຕ່ຄາວເປັນບ່າວ ສ່ຳນ້ອງເມີຍ ສ່ຳນ້ອງທຳນີ້ໄປແລ້ວ ຍາມນີ້ມາພີ່ນ້ອງ. ເພາະວ່າບ້ານບອຍມັນຕິດກັບຂອງເດ້. ຫັກແລ້ວໂຕນັ້ນ ຍັງໂຕນີ້. ໄປຫາເຍືອງຂຽດແຖວຫ້ວຍເດ້ພີ່ນ້ອງ ບ້ານບອຍເປັນຫ້ວຍ ແລ້ວກະເຍືອງຂຽດຂາຍເນາະ ເຂົາເຈົ້າມີແມ່ຄ້າຮັບຊື້ໄປຂາຍຝັ່ງໄທເດ້. ເພາະບ້ານບອຍຕິດກັບຝັ່ງໄທ ຂີດລະ 10 ບາດພີ່ນ້ອງ. ມັນເປັນຂຽດນ້ອຍ ຂຽດນ້ອຍ ພວກຂຽດຊາຍ ຂຽດຄາຄຳນີ້ນະ. ບໍ່ເຄີຍໄປເຍືອງຂຽດຂາຍ ມີແຕ່ຫາຂີ້ຊີຂາຍພີ່ນ້ອງ ສະຫຼອຍບ້ານໂຄກ ບ້ານໂຄກ ຊິແບບນັ້ນ ຂີດລະ 10 ບາດ. ບໍ່ໄດ້ຫຍັງ ຂຶ້ນກົກຂີ້ຊີໄປເລາະຂາຍ ເລາະຕ່ອຍສ່ຳນ້ອງທຳນີ້ນະ. ຂີ້ຊີມົດແດງເນາະ. ຮັກຕີ້ ເຂົາໄປຂາຍທາງໄທສະໄໝແຕ່ກີ້ ຮູດໄປໂລລະ 2 ບາດພີ່ນ້ອງ ເພິ່ນຊິໄດ້ໂລໜຶ່ງ ເພິ່ນຮູດເປັນມືສອຍ. ຂຽດນະ ອັນຂີດລະ 10 ບາດເຮີ້ຍ ຂ້ອຍຂາຍແຕ່ກີ້ ພໍໄດ້ເງິນໄປໂຮງຮຽນກະຍ້ອນຍາມນີ້ນະ ໄດ້ເງິນເດ້ພີ່ນ້ອງ ເພາະວ່າຫາທຳມະຊາດໄປຂາຍເດ້ ຂີດ 10 ບາດ. ບອຍໄປແຕ່ລະຄືນກໍໄດ້ລະເຈັດຂີດ ແປດຂີດ ມື້ໃດໄດ້ເຈັດແປດຂີດນີ້ດີໃຈຂະໜາດເດ້ ຂຽດນ້ອຍນີ້ ໄດ້ເງິນ 70 ບາດ ໄປໂຮງຮຽນຈັ່ງຊີ້. ນີ້ນະ ຂຽດເຮັດທາງໜ້ານະ ນີ້ນະ ໝູນຫົວໄຟເຫັນຢູ່ ນີ້ ເຈັດ ເຈັດ ນັ້ນແຫຼະນະ ຕີນ ຕີນ ມ່ວນໄດ້ຫຼາຍຄົນພີ່ນ້ອງ ແຕ່ກີ້ ຂາຍຝັ່ງໄທ ກະປູແດ່ຈັ່ງຊີ້ນະພີ່ນ້ອງ ກົບຂຽດ ເຂົາເຈົ້າຂ້າມ ກິລົງກິລໍເນາະ ເພາະບ້ານບອຍຕິດກັບອຳນາດພີ່ນ້ອງ ຊານຸມານ ບາງຄົນກໍໄປຂາຍຢູ່ໂຄກສານຊີ້. ເລື່ອງໄປເລື່ອງມາຄືຈະເບິດເນາະ. ເລີ່ມເດິກ ເຂົາໄປນອນແລ້ວຈ້ະ. ມັນເຂົ້າຫຼືບເດ້ເນາະ. ມັນໜາວແລ້ວເດ້ ເລີ່ມໜາວ ມັນເຂົ້າ ເຂົ້າ. ໂອ້ຍ ເຂົ້າໂພດລາວນະ ຄືອອກໄວແທ້ ຍັງນ້ອຍຢູ່. ເມື່ອຍແລ້ວຈ້າ. ພໍແລ້ວພີ່ນ້ອງ ເມື່ອຍແລ້ວ. ມາເບິ່ງຂຽດຂອງເຮົາ ຂອງເຮົາໝານຢູ່ເດ້. ອໍ ນີ້ຜົນງານຂອງເຮົາສອງຜົວເມຍພີ່ນ້ອງ ເທີ. ແທ້ເທິງມີແຕ່ຂຽດໂມ້ນ້ອຍ. ມັນເດິກແລ້ວມັນຢາກເຂົ້າເດິກແລ້ວ ເນາະ. ຫຼາຍຢູ່ເດ້. ໄປແຕ່ຫົວແລງ ສ່ຳຊິກິນສ່ຳ ຫຼາຍເຕີບເນາະ ພໍດີກຸ້ມປາກກຸ້ມທ້ອງ ກຸ້ມລູກກຸ້ມເມຍ. ທັງຂຽດໂມ້ຂຽດນ້ອຍ ຂຽດໂມ້ກໍໂຕບໍ່ໃຫຍ່ປານໃດດອກ. ໄດ້ຂຽດຂາວຄຳສອງໂຕ ເອົາມາອ່ອມໃສ່ຜັກຂີ້ສົ້ມດັງຄົມຜັກຊີເນາະ. ແມ່ນ ຖືວ່າໝານເນາະ ມາມື້ແລກເດ້ພີ່ນ້ອງ ບໍ່ໄດ້ມາຈັກເທື່ອ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ຝາກເບິ່ງຄລິບ ຝາກເບິ່ງໂຄສະນາ ຝາກເປັນກຳລັງໃຈໃຫ້ເຮົາແດ່ເດີເນາະ. ໄປແລ້ວພີ່ນ້ອງ ສະບາຍດີ.